መርሐበ ብኩም ሓይሳም ወሓይሳት መታብለትና፣ ከፎ አምሴኩም። እግል ዮም 1 ዲሰምበር ሰነት 2025 ዱሉይ ለሀላ አክባር ቀበት ዐድ ወካርጅ እግል ቀድምኩም ቱ። ሰልፍ አርእስ አክባር። ረኢስ ኢሳያስ አፈወርቂ እት ሱዳን ለወደያ ናይ ክልኤ አምዕል ዝያረት ሽቁል እንደ አትመማ፣ ማለ 30 ኖቨምበር አምሱይ ዐዱ አቅበላ። ሄለል ዲሰምበር እድንያይት አምዕል HIV ኤድስ እብ ደረጀት ወጠን እግል 33ይት ኢነታ ዲብ አስመረ ትዘከረት። ዐዲ HIV ኤድስ እት ባሕ እግል ልትከሬ ለገብእ ሀለ ጅህድ ዶር መአሰሳት ሃይበት ከደማት ሲያሐት ክምሰል ለአትሐዘ ትሸርሐ። ረኢስ ቬንዙዌላ ኒኮላስ ማዱሮ፣ አሜሪከ ርዝቅ ቤትሮል እግል ትዝመት ጀርብ ክምሰል ህሌት ሸርሐ። ኢራን፣ ስዑድያ፣ ማለ 30 ኖቨምበር ዲብ ዕላቀት ክልኤ ለጀሃት ወተጠውራት መንጠቀት ለረከዘ ህድግ ወደያ። ረኢስ ቭላድሚር ፑቲን፣ መዋጥኒን ቻይና እምበል ቪዘት ዲብ ሩስያ እግል ልእተው ለሰምሕ አዋጅ እቱ ፈረማ። ተፋሲል አክባር። ረኢስ ኢሳያስ አፈወርቂ እብ ዐዙመት ረኢስ መጅልስ ስያድ ሱዳን ዐብዱልፈታሕ አልቡርሃን፣ ዲብ ሱዳን ለወደያ ናይ ክልኤ አምዕል ዝያረት ሽቁል እንደ አትመማ፣ ማለ 30 ኖቨምበር አምሱይ ዐዱ አቅበላ። ረኢስ ኢሳያስ ዝያረቱ ምስል ረኢስ መጅልስ ስያዲ ሱዳን ጀነራል ዐብዱልፈታሕ አልቡርሃን፣ ረኢስ ውዘራእ ሱዳን ዶክተር ካምል እድሪስ፣ እቅሊም ዳርፎር ምነ አርኮ ምናዊ ወዶክተር ወብዕዳም ሰብ ሰልጠት እንደ አመሕበራ፣ ዲብ አደቃብ ዕላቀት ኤርትርያ ወሱዳን ወተጠውር ደግሽ ሱዳን ወእት ባልሖት ገብእ ለሀላ ጅህድ ወናይ ሕበር አሀምየት እቱ ለብዲቡ ናይ መንጠቀት ወዓለም ጋራት ህድግ ወደው። ሀደፍ ለዝያረት መብደእ ሳብት ወተእይድ ሸዐብ ወሕኩመት ኤርትርያ እት ውሕደተ ወስያደተ ለተአከደት ሱዳን እብ ድግማን አከዶት ክምሰልቱ ለሸርሐ ረኢስ ኢሳያስ፣ ሰላም ዳይመት አስክ ትትረከብ ኤርትርያ መጦር ሱዳን ወመስኡልየት አከዶት ውሕደተ ለሐፍዘት መስኩበተ ለትመደደት ሱዳን ራፍዕ ለሀላ መጅልስ መዐደይ ክምሰል ትበጥር አፍሀማ። ጀነራል አልቡርሃን እብ ጀህቱ፣ መብደእ ኤርትርያ ዲብ ቀድየት ሱዳን ሐቆ ሐመዳ፣ ዐቦት ሕበር እብ ለአክድ መጃል እግል ትደቀብ ወትፍያሕ ክምሰል ልትከደም አከደ። ረኢስ ኢሳያስ አፈወርቂ ዮም 29 ኖቨምበር ምን ኤርትርያ እብ መካይን ፖርት ሱዳን ዲበ ለአተአቱ ወቅት እብ ረስምየት ወናይ ሸዐብ ናይረት ከብቴ ክምሰል ገብአት እግሉ ልትአመር። ሄለል ዲሰምበር እድንያይት አምዕል HIV ኤድስ ርክብት ለህሌት ዐውቴ እንደ ሐፈዝና፣ እተ ለታርፍ ሀላ ንክደም እበ ትብል ጽቅራት፣ እብ ደረጀት ወጠን እግል 33ይት ኢነተ ዲብ አስመረ ትዘከረት። ተፋሲል እሊ ከበር እሊ ምን ዓሻ ዑስማን። ዲብ ውዛረት ዓፍየት ሙዲር ፈሬዕ መራቀበት ሕማማት ዐደዮ ዶክተር አርአያ ብርሃኔ፣ ለመናሰበት ድድ HIV ኤድስ ለእንወድያ መዳፍዐት ለእንቀይም እታ ወገለድና ለነሐድስ ዲባ ክምሰልተ እንደ ዘክራ፣ ዲበ ሐልፈየ 10 ሰነት ቅያስ ዐደዮ ዲብ ዕምር ምን 15 አስክ 54 ሰነት እብ 50 ምእታይት እንደ ነቅሰት፣ ዲብ ባሕ ንቅጠት 35 ምእታይት ክምሰል ከሬት፣ ዐደዮ ሐዳስ ዲብ ዕምር ምን 15 አስክ 24 ላቶም ሸባብ ወሞት እብ ሰበብ ኤድስ ህዬ ዲብ አደህረት ደረጀት ክምሰል ከሬ ሸርሐ። እምበል እሊ፣ ዐደዮ ምን እም ዲብ ዐልቀት መጆብ ዲብ ባሕ ክምሰል ከሬት፣ ምስል HIV ለነብሮ መዋጥኒን ድድ ለቫይረስ ደዋ እብልሃ ዲብ ነስኦ፣ 95 ምእታይት ምኖም ዐዳድ ለቫይረስ ዲብ ደሞም ዲበ እብ ላቦራቶሪ ለኢልትሌለ ዲበ ደረጀት ክምሰል ከረ አፍሀማ። ርክብት ለህሌት ዐውቴ ለተአሸንን ምንማተ፣ ዲብ ገሌ ክፋላት ምጅተመዕና እብ ሰበብ ጠቢዐቶም ወጠቢዐት ሽቅሎም ዲብ በዝሕ መጽእ ለህሌት ዐደዮ እንዴ ኢንትፋገዕ እበ፣ ምን HIV ለነገ ምጅተመዕ እግል ለህሌ እግልና እግል ንክደም ክምሰል ወጅብ አትፋቀዳ። ወኪለት እድንያይት መነዘመት ዓፍየት ዐለም ዲብ ኤረትርያ ዶክቶረት ሜሪ ስቲፈን እብ ጀሀታ፣ ኤረትርያ ዲብ ክርዐት HIV ኤድስ ስጅልታ ለህሌት ዐቦት እንዴ ሐመደት፣ እት ሰነት 2024 ሐድ 1.3 ሚልዮን ዐደዮ ሐዳስ ሰበት ሰጀለት፣ እብ ደረጀት ዐለም ሐድ 4.8 ሚልዮን ነፈር ምስል HIV ክምሰል ነብሮ፣ ሐድ 630 አልፍ ህዬ እብሊ ሕማም ወህቲ ለለአመጹ መሻክል ክምሰል መይቶ አፍሀመት። እት ውዛረት ዓፍየት መስኡለት መራቀበት HIV ወእብ ጅማዕ ለልዐዲ ሕማማት ሲስተር ንግስቲ ተስፈ ምካኤል ህዬ፣ ቅያስ ወመትመዳድ HIV ኤድስ ዲብ ዐድና ወእግል ዳፍዖቱ ለልትነሰእ ሀላ ምስዳራት ወሄራሩ ለከስስ ሸርሕ ትቀድም እት ህሌት፣ አንፋር መሕበር ሐካይም ኤረትርያ ህዬ ህድግ ሕበር ወደው። እተ መናሰበት ወካይል መነዘመት አጀኒት ወሳንዱቅ ሸዐብ መነዘመት መጅልስ ቅራን ዲብ ኤረትርያ ናይ ተእይድ ከሊማት አስመዐው። ዲብ ደንጎበ ህዬ እብ ሰብ ምራድ አንፋር መሕበር ብድሆ እብ ሰበትለ ሕማም ወተጃርቦም ሸሬሕ ቀደማ። ዐደዮ ኤች አይ ቪ ኤድስ እት በሕ እግል ትትከሬ እተ ለገብእ ጅህድ ዶር መአሰሳት ሃይበት ከደማት ሲያሐት ክምሰል ለአትሐዜ ሙዲር ዓም ቅስም ሲያሐት እቅሊም ዐንሰበ አሰይድ ሳልም ዐሊ ሸርሐ። ተፋሲል እሊ ከበር እሊ ምን ሓምድ አቡበከር። ዐደዮ ኤች አይ ቪ ኤድስ እት በሕ እግል ትትከሬ እት ለገብእ ጅህድ ዶር ሙአሰሳት ሃይበት ከደማት ሲያሐት ክም ለአትሐዜ ሙዲር ዓም ቅስም ሲያሐት እቅሊም ዐንሰበ አሰይድ ሳልም ዐሊ ሸርሐ። ብሙናሰበት ሄለል ዲሰምበር እድንየይት አምዕል ኤድስ ዲብ ዮም 28 ኖቨምበር ዲብ መዲነት ከረን እግል ሰብ ወሸቃለ ሙአሰሳት ሃይበት ከደማት ሲያሐት ዲብ አትነዘመት ሙሓደረት አሰይድ ሳልም፣ ለሕማም አስክ ሰነት 2030 እግል ልስረት ሙነዘመት ዓፍየት ዓለም ኢቱን ለሀላ ሀደፍ እግል ልትበጸሕ፣ ፈዛዐት ሙጅተማዕ እብ ዓመት፣ ፈሀም ሙአሰሳት ሃይበት ከደማት ሲያሐት ህዬ እብ ፍንቲት እግል ልዕቤ አትፋቀደ። እት ፈሬዕ ውዛረት ዓፍየት እቅሊም ዐንሰበ፣ መስኡለት ውሕደት ዳፍዖት ወመራቀበት ኤች አይ ቪ ኤድስ ወእብ ጅማዕ ለለዐዴ ሕማማት ሲስተር ምጽላል ተስፈማርያም ወነፈር አትፋድዖት ወሐብሬ አሰይድ ብርሃኔ ዐንዶም እብ ጀህቶም፣ እግል ሙራቀበትለ ሕማም ምን ሰነት 2002 እንደ አንበተ፣ አትፋድዖት ወመሓደራት ምን ገብአ ለዐደዮ ናቅሰት ክም ህሌት፣ ዛህረት ሕማም እብ ቀሊል እግል ትስረት ህዬ ሙአሰሳት ሃይበት ከደማት ሲያሐት እብ ፈዛዐት እግል ልሻርክ ፋነው። እተ ሙናሰበት ምን ሰነት 2003 አስክ 2023 እግል ታያን ሓለት ኤች አይ ቪ ዲብ እማት ድራሰት ክም ገብአት፣ ለዐደዮ እትሊ ወክድ እሊ ህዬ ዲብ 1.3 ክሪት ክም ህሌት ሸርሐ። ዲብ መሕበር ብድሆ ፈርዕ እቅሊም ዐንሰበ መስኡል አትፋድዖት ወሐብሬ አሰይድ ዐብዱ ዑመር እብ ጀህቱ፣ ምስል ኤች አይ ቪ ኤድስ ለነብሮ ጀሃት ምን መፈንታይ ሑር እግል ልንበሮ እብ ረሕመት ወፍቲ ንትላኬ ሐቆለ ቤለ፣ ዐደዮ ሐዳስ እግል ትትከራ እግል ልትከደም ክም ወጅብ አፍሀመ። ለዲብ ክርዐት ኤች አይ ቪ ርክብት ለህሌት ዐቦት እንደ ሓፈዝነ እተ ተረፈ እብ ሕስር ንክደም እበ ትብል ሰቅራት ለትነዘመት ሙሓደረት፣ እብ መዓወነት ውዛራት ሲያሐት፣ ዓፍየት ወመሕበር ሙአሰሳት ሃይበት ከደማት ሲያሐት ተሀየበት። ዲብ አቅሊም ግብለት በሐር ቀያሕ መትነፋዕ አንሳት ዲብ መአሰሳት ከደማት እጅትማዕየት ክምሰል ዐበ ፈርዕ መሕበር ዲብ ዐሰብ እተ ለወደዩ ጌማም ሸርሐ። ዲበ ጌማም መስኡሊን ሙዲርያት ዲብ ሰነት 2025 ናይለ ገብአ ወራታት ተቅሪር እብ መጆብ ለዐለ መካስብ ወመጋድዕት ዲበ ለትቀደመ እቱ ወቅት፣ መትነዛም አንሳት እግል ልትደቀብ፣ ደሐን እም ወጅና እግል ትትአከድ፣ መትነፋዕ መሴ ለጸንሐቱ መራክዝ እግል ልብዛሕ እተ ክምሰልሁመ፣ መሻረከት አንሳት ዲብ ተዕሊም ወዓፍየት እግል ትትደቀብ ወዶረን ዲብ በርናምጅ ዐማር እግል ልዕቤ ለገብአ ጅህድ ተቅይር ክምሰል ትረከበት ምኑ አብርሃ። ህተን እንደ አትለያ፣ ምን ወክድ ዲብ ወክድ ለልትሀየብ ሀላ ተእሂል ወመሓደራት እበ ለከልቀዩ ፈሀም፣ ዲብ መብዝሑ ድዋራት አንሳት ዲብ መናበረተን ተቅይር እግል ለአምጽአ ክምሰል ቀድረያ፣ ዐዋዲ ዴራይ እግል ልስረት ለልትሐመድ ሸቁል ክምሰል ትሸቃ እንደ ሐበረያ፣ ዶር ሰብ ሽርከት እግል ሊዚድ አትፋቀደያ። መስኡለት ፈርዕ መሕበር አሰይደ ሳዕድያ እብራሂም እብ ጀህተ፣ ዲብ ለትፈናተ መጃላት እብ ደረጀት እቅሊም ለትሰጀለ ሄራር ሐቆለ ሸርሐት፣ አደቃብ መትነዛም ወመቅደረት ምህነት አንሳት እብ ለትወቀለት ክምሰል ልትከደም እቱ አከደት። አሰይደ ሳዕድያ እንደ አትሌት፣ መቅደረት አንሳት እቅትሳድ መሕበር እግል ትዕቤ አስክ እለ ጅህድ ሰበት ለአትሐዘ ሕስር ዛይደት እንደ ተሀየበዩ እግል ልትሸቄ እቱ አትፋቀደት። መሕበር ወጠን ምስኩናም ዐቦት ወዐቅል ፈርዕ እቅሊም ዐንሰበ፣ ምስል ውዛረት ዓፍየት እንደ ተዓወነ፣ ዲብ ዮም 24 ወ25 ኖቨምበር፣ ዲብ ሙዲርያት ሐልሐል አስማት እግል ሬፍዐት ምስኩናም አንፋር መሕበር ወመስኡሊን እዳራት ደዋይሕ ወሰብ ሽርከት ተእሂል ሀባ። ለእብ ሰብ መቅደረት ዓፍየት ለልትሀየብ ተእሂል፣ አብሳር ፈረጎት ምስክና ለቦም አጀኒት፣ አግቡይ ራዐዮቶም፣ አግቡይ ሙነት፣ መርዒት ወነዳፈት ምስል ምስክና ዐቦት ወዐቅል ለነብሮ ወብዕድ ምስሉ ለገይስ አርእስ ለከምክም ዐላ። ረኢስ መሕበር አሰይደ ገነት ሀብተ፣ መሕበር ምስኩናም ለቦም አጀኒት ምን ሙጅተማዕ እንደ ትፈንተው ዶር ዓኢላት ወወጠን እግል ኢልግብኦ ክምሰል ከድሞ እንደ ሐበረት፣ ለተሀየበ ተእሂል ክፋል ናዩ ክምሰልቱ ወደሐት። መስኡል ፈርዕ ዐመል ወመንገፎ እጅትማዕየት አሰይድ ተኸስተ ዘርአይ እብ ጀህቱ፣ ሙጅተማዕ አትሐዘዮት መትነዛም ዲብ መሕበር እብ ዋጅብ እንዴ ፈሀመ አጀኒቱ እግል ለአሻርክ ክምሰል ቀድረ፣ ተአምርተ ናይላ ትትወቀል ትመጽእ ለህሌት ፈዛዐት ክምሰልቱ እንዴ ሸርሐ፣ እብ መሕበር ለገብእ ወራታት እግል ልትዓወት ሕበር እግል ልክደሞ ትፋነ። ሙዲር ሙዲርየት አስማጥ አሰይድ መሐረና ተክለአብ ሄኒ፣ ለተእሂል ለዐለ ፈሀም መርዒት ምስኩናም ለበድል ክምሰልቱ እንዴ ሐበረ፣ ለደርሰው እብ ዋጅብ እግል ልሽቀው እቡ ወለብዕዳም እግል ለዐድዉ ህዬ ተሐሰበ። ዲብ አቅሊም ዐንሰበ ዝያድ 36,000 ዲብ መሕበር ለትከምከመው ምስኩናም ዐቦት ወዐቅል ሀለው። ዲብ ብዕድ ኸበር እግል ንትዐደ፣ ፈሀም ሙጅተማዕ ዲብ ለኢለዐዴ ሕማማት ወዐደድ አንፋስ ደዋ እግል ልዕበ ለአመመ አትፋዝዖት፣ ምን ዮም 22 እስክ 29 ኖቨምበር ዲብ መዲነት ዐሰብ ገብአ። እበ ዲብ ሰብ መቅደረት ዓፍየት ለትመርሐ በርናምጅ እግል ሸቃለ ወደረሰ ስካን ሰለስ እዳራት ደዋይሕ መሓደራት ተሀየበ። ዲብ ፈርዕ ዓፍየት እቅሊም ግብለት በሐር ቀየሐ መስኡል እዳረት ወማልየት ሻብ ኑር መሐመድ ዲብ አስመዐ ከሊመት፣ እግል ሕማማት ዳይም ለልትነሰእ ደዋ እብ አሳስ ቀራር ሰብ ምህነት እግል ልትሀየብ ክምሰል ወጅብ እንዴ ሐበረ፣ ናይ ደዋ ፋስድ እግል ልትነወክ ዲብ መአሰሳት ዓፍየት እግል ለአቅብል ትፋና። መስኡል ውሕዳት ከደማት ደዋ ፋርማሲስት እብራሂም አቡበከር እብ ጀህቱ፣ ዲብ ከሀላት ደዋ ድድ አንፋስ ወመሻክሉ ለረከዘ ተውዲሕ እንዴ ሀበ፣ ሕድ ለሸብህ ደዋ እብ እደኖስ አብጠሮት ወከሀላት ናይ ባክቴርያ ለለዓቤ አግደ ሰበብ ሰበት ቱ፣ ለሐመ መዋጥን እብ ሰብ ምህነት ለልትሀየቡ ደዋ እንዴ ኢለአትካርም እግል ንስኡ ክምሰል ወጅብ ሸርሐ። ሙዲር ዓም ቅስም ከደማት እጅትማዕየት እቅሊም ግብለት በሐር ቀየሕ አሰይድ ሑመድ ዐሊ ሄኒ፣ ፈሀም ወአምር ሙጅተማዕ ዲብ ለወዴ ሕማማት ደዋ ድድ አንፋስ እግል ልዕቤ፣ ዲብ ልትነዘም መሓደራት ወአትፋዝዖት ዶር ሰብ ሽርከት እብ ለትወቀለት ደረጀት እግል ለአተላሌ ትፋና። እሊ ክእነ ዲብ እንቱ፣ መክተብ ኮንፌደራልየት ሸቃለ ኤርትርያ እቅሊም ግብለት በሐር ቀየሕ፣ ምስል መክተብ ፖሊስ እንዴ ተዓወነ፣ ፈሀም ሸቃለ ዲብ ቃኑን ለአወቅል መሓደራት ነዘመ። ቃይድ ፖሊስ ሌተና ኮሎኔል ጎይትኦም ገብረጻድቅ እተ ለሀበዩ ሸርሕ፣ ሸቃለ ፈሀሞም ዲብ ቃኑን እንዴ ወቀለው፣ ዶሮም ዲብ ዳፍዖት ጀራይም እግል ለዓቡ ህዬ አትፋቀደ። ሓይሳም መተቅብለትና ዲብ አክባር ካርጅ እግል ንትዐዴ። ረኢስ ቬንዙዌላ ኒኮላስ ማዱሮ፣ አሜሪካ ርዝቅ ቤትሮል ዐዱ እግል ትዝመት ትጀርብ ህሌት እት ልብል ሸከ። ረኢስ ማዱሮ እለ ሸክወት እለ ለቀደመ፣ ዲብ አንፋር ድወል መፍርየት ወኔድአት ቤትሮል በህለት ኦፔክ እተ ለነድአዩ ጀዋብ ቱ። መዋዲት አሜሪካ እተይ ፔትሮል ቬንዙዌላ ወእድንያይት ሀወኖት ቀለ ዐዳገ ጣቀት ለገብእ ጅህድ ዲብ ብቆት ለካረ ክምሰልቱ እንዴ ሸርሐ፣ አንፋር ድወል ኦፔክ ለምን ቃኑን በረ ላተ ፈረት አሜሪካ እግል ትትከረዕ እግል ልትሳደያ ትላከ። ቬንዙዌላ ናይ ጠቢዐት ርዝቅ ወስያደት ክምሰል ተዐቅብ ረኢስ ማዱሮ እብ ተውሳክ አከደ። ረኢስ ዶናልድ ትራምፕ ክጡጥ ጀው ቬንዙዌላ እግል ልትደበእ ዲብ ዮም 29 ኖቨምበር ሊካ ክምሰል ቀደመ ልትአመር። ኢራን ወስዑድያ ማለ 30 ኖቨምበር ዲብ ዕላቀት ክልኤ ለጀሃት ወተጠውራት መንጠቀት ለረከዘ ህድግ ወደያ። ወዚር ካርጅየት ኢራን ዐባስ ዐራቅጂ ወናይብ ወዚር ካርጅየት ስዑድያ ቢን መሐመድ ዲብ መዲነት ጠህራን እተ ለወደው ህድግ ዕላቀት መዓወነት ክልኤ ለጀሃት እግል ልጠውራ ለገብእ ጅህድ ክምሰል ቀየመው ውዛረት ካርጅየት ኢራን ዲበ ለአፍገረቱ ሸርሕ ሐበረት። ወዚር ዐባስ ዐራቅጂ ለእስራኤል ዲብ ግንራሪብ ምውዳቅ ጸሓይ ትወድዩ ለህሌት አስረቶት አስል ወጀራይም ወዲብ ልብናን ወሱርያ ትወድዩ ለህሌት ህጁማት እንዴ ሰቀ፣ ዲብ ምውዳቅ ጸሓይ ኤስያ ወምን ወኬን እግል ሰላም ወመስኩበት ለዐቤት ብቆት ክምሰልቱ ሸርሐ። ለውቁል ዲፕሎማሲ ስዑድያ እብ ጀህቱ፣ ዐዱ ሰላም ወመስኩበት እግል ትትአከድ ወመዓወነት መንጠቀት ክምሰል ተአትሐዘ እብ ድግማን አከደ። ኢራን ወስዑድያ ዲብ ወርሕ አፕሪል ሰነት 2023 ዕላቀት ዲፕሎማስየት ክም በልዲረን ክምሰል በልሰያ ለልትዘከር ቱ። ረኢስ ቭላድሚር ፑቲን፣ መዋጥኒን ቻይና እምበል ቪዘት ዲብ ሩስያ እግል ልእተው ለሰምሕ አዋጅ እቱ ፈረመ። ለምን ዮም 1 ዲሰምበር ዲብ ፍዕል ለትውዕል ምስዳር፣ አስክ ዮም 14 ሰብተምበር ሰነት 2026 እግል ትጽናሕ ቱ። እብሊ መዋጥኒን ቻይና እግል ዝያረት ትጃረት፣ ስያሐት ወዲብ ናይ ዕሉም፣ ዓዳት፣ ስያሰት፣ እቅትሳድ፣ ርያደት፣ ጅግራ እግል ልሻርኮ፣ ዲብ ሩስያ እተ ለገይሶ እቱ ወቅት እምበል ቪዘት እግል ልእተው፣ አስክ 30 አምዕል እግል ልጽንሖ ክምሰል ቀድሮ ትሸርሐ። ሕኩመት ቻይና ዲበ ለሐልፈ ወርሕ ሰብተምበር መዋጥኒን ሩስያ እምበል ቪዘት ዲብ ዐዳ እግል ልእተው ለለአቀድር ቀራር ክምሰል ነስአት ለልትዘከር ቱ። ከግድም ሐይሳም ወሐይሳት መተቅብለትና እግል ለሰዓት ላለዳለ አክባር ዲብላ ትማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ ምንኩም። ረኢስ ኢሳያስ አፈወርቂ እት ሱዳን ለወደያ ናይ ክልኤ አምዕል ዝያረት ሽቁል እንደ አትመመ፣ ማለ 30 ኖቨምበር አምሱይ ዐዱ አቅበላ። ሄለል ዲሰምበር እድንያይት አምዕል ኤችአይቪ ኤድስ እብ ደረጀት ወጠን እግል 33ይት ኢነተ ዲብ አስመረ ትዘከረት። ዐደዮ ኤችአይቪ እት ባሕ እግል ልትከሬ እተ ለገብእ ጅህድ ዶር ሙአሰሳት ሃይበት ከደማት ሲያሐት ክምሰል ለአትሐዘ ትሸርሐ። ረኢስ ቬንዙዌላ ኒኮላስ ማዱሮ፣ አሜሪካ ርዝቅ ቤትሮል ዐዱ እግል ትዝመት ትጀርብ ህሌት ዲብ ልብል ሸካ። ኢራን ወስዑድያ ማለ 30 ኖቨምበር ዲብ ዕላቀት ክልኤ ለጀሀት ወተጠውራት መንጠቀት ለረከዘ ህድግ ወደያ። ረኢስ ቭላድሚር ፑቲን፣ መዋጥኒን ቻይና እምበል ቪዘት ዲብ ሩስያ እግል ልእተው ለሰምሕ አዋጅ እቱ ፈረማ። ደሐን ዮም።